ଅଭିନୟରେ ମନମୁଗ୍ଧ ହେଇକି ଆଜ୍ଞା 50 ଟଙ୍କା ଦେଇଛନ୍ ଏବଂ ପ୍ରଶ୍ନ ଲେଖିଛନ୍, ପ୍ରଶ୍ନ ଗୁଟେ ପଚରିଛନ୍, କିନ୍ତୁ ଏ କୃଷ୍ଣ ଲେଖିଛନ୍, ଅବୁଝା ରାଜାକୁ ପାଲଚୁଟା ମନ୍ତ୍ରୀ, ନିଆଁ ନଥିବା ରାଜ୍ୟରେ ରାଜା ଅଟନ୍ତି। ଯେନ୍ ଜାଗାରେ ନିଆଁ ନାଇନ, ସେ ଜାଗାର ରାଜା। ଗୋଡ଼ ନଥିବାର ଚୋର ଚୁରାଇ ନେଲା। ତାର ଗୋଡ଼ ନାଇନ, ସେ ଚୋର ଚୁରେଇକରି ନେଇଗଲା। ଲାଞ୍ଜ ନଥିବା ଜନ୍ତୁ ଚୁରେଇ ଆଣିଲା। ଲେଞ୍ଜ ନାଇନ, ସେ ଜନ୍ତୁକେ, ଯାହାର ଗୋଡ଼ ନାଇନ, ସେ ଚୁରେଇକରି ନେଇଗଲା, ଯାହାର ଲେଞ୍ଜ ନାଇନ। ତାପରେ ଆଖି ନଥିବା ସାକ୍ଷୀ ଦେଉଥିଲା, ତାର ଆଁଖ ନାଇନ, ସେ ସାକ୍ଷୀ ଦେଉଥିଲା। ମୁଣ୍ଡ ନଥିବା ଲୋକ ରାଜାଙ୍କୁ କହିଲା, ତାର ମୁଡ ନାଇନ, ଆର୍ ଯାଇକରି ରାଜାକେ କହିଲା। ଏକ ନମ୍ବର। ତେଣୁକରି ଯାହା ବି ଅତି ସୁନ୍ଦର ଭାବରେ ଆଜ୍ଞା ଯେନ୍ ହିସାବେ ପ୍ରଶ୍ନ କରିଛନ୍, ତାଙ୍କର ପ୍ରଶ୍ନ ଗୁଟେ ଗୁଟେ କରି ଚେଷ୍ଟା କର୍ମା କହେବାର। ଅବୁଝା ରାଜା କିଏ? ହେଁ, ଆର୍ ନିଆଁ ନଥିବା ରାଜ୍ୟଟା କେନ୍ଟା? କହେ। ହଁ, ଆମର ଗାଁରେ ତ ନିଆଁ ଅଛେ, ପ୍ରତ୍ୟେକ ଘରେ। ଇନ ଇହାଦେ ବି ଜାଲୁଥିଲେ ନିଆଁ, ଇନ ବି ତ ପହଁଟେଇଥିଲେ ନିଆଁ। ହଁ, ସବୁଆଡ଼େ ନିଆଁ ଅଛି। ତେଣୁକରି କେନ୍ତା ମାତ୍ରା କହେମା? ଆହା ଶୁଣ ଶୁଣ ସନ୍ଥ ଜନ ହୋ, ତୁମେ ଦେଇ କରି ମନ। ପଚାରିବା ପ୍ରଶ୍ନ ଗୋଟି, ଆଜ୍ଞା ପଚାରିବା ପ୍ରଶ୍ନ ଗୋଟି କରହ ଶ୍ରବଣ। ଯାହା ଜାଣିଥିବି ମୁଇଁ କହିବି ସଭାର। ଜୟ ରାମ, ଜୟ ରାମ ହେ ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ। ଅବୁଝା ରାଜା କିଏ? ଆରେ ନିଆଁ ନଥିବା ରାଜ୍ୟର ସେ ରାଜା, ଯେ ଜାଗାରେ ନିଆଁ ନାଇନ ସେ ରାଜ୍ୟର ରାଜା। ଆଜ୍ଞା ଅବୁଝା ରାଜା ଯେ ଦେଖ, ସେ କୁମ୍ଭୀର ଯେ ଜାଣ। ସମୁଦ୍ରରେ ବାସ କରେ, ନିଆଁ ନଥାଏ ଯେ ପୁଣ। ଜୟ ରାମ, ଜୟ ରାମ ହେ ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ। ଅବୁଝା ରାଜା ହେଲେ କୁମ୍ଭୀର। ଅବୁଝା ରାଜା ହେଲେ କୁମ୍ଭୀର, ନିଆଁ ନଥିବାର ରାଜ୍ୟ। ଆଜ୍ଞା, ସମୁଦ୍ରରେ ଯେନ୍ କୁମ୍ଭୀର ରହେସି କିମ୍ବା ଯେଉଁ ସାଗରରେ କୁମ୍ଭୀର ରହେସି, ସେ ସାଗରରେ କାଣା ନିଆଁ ଥିସି? ନିଆଁ ନାଇଁ ଥାଏ। ସେନ ରାଜା। ଗୋଡ଼ ନଥିବାର ଚୋର ଚୋରେଇ ନେଲା, ଲାଞ୍ଜ ନଥିବା ଜୀବକୁ ଘେନି ନ ଗଲା। ଗୋଡ଼ କାହାର ନାଇନ? ଆଜ୍ଞା, ସର୍ପର ଯେ ଗୋଡ଼ ନାହିଁ, ଶୁଣ ସନ୍ଥ ଜନ। ବେଙ୍ଗର ଯେ ଲାଞ୍ଜ ନାହିଁ, ତାକୁ ଚୁରାଇଲା ପୁଣ। କେନ୍ତା କେନ୍ତା କରି ଲଗେଇ ଦେସି ନ, ଯେନ୍ତା ବି। ର, ର। ଏ ସର୍ପର, ଆମର ସାପର ଗୋଡ଼ ଅଛି ନାଇନ। ଲେଞ୍ଜ ନଥିବାର ଜୀବକୁ ଚୁରେଇ ନେଲା। ବେଙ୍ଗର ଲେଙ୍ଗ ଅଛେ କି? ବେଙ୍ଗର ବି ଲେଙ୍ଗ ଅଛେ, ଦେଖିଛ? ତାପରେ ଆସିଗଲା, ହେଁ, ଗୋଡ଼ ନ ଥିବାର ଚୋର, ହଁ। ତାପରେ ଆସିଲା, ଆଖି ନ ଥିବାର ସାକ୍ଷୀ ଦେଉଥିଲା, ମୁଣ୍ଡ ନ ଥିବାର ଲୋକ ରାଜାଙ୍କୁ କହିଲା। କାହାର ଆଖି ନାଇନ, ସେ ସାକ୍ଷୀ ଦେଉଥିଲା। ହଁ। ଯାହାର ମୁଡ ନାଇନ? ଯାହାର ମୁଡ ନାଇନ, ସେ ଯାଇକରି ରାଜାକେ କହେଲା। ଓ, ତାର ମାନେ ସାକ୍ଷୀ ଦଉଥିଲା। ଆଜ୍ଞା, ଜୋକର ଯେ ଆଖି ନାହିଁ। ଜୋକ ବୋ, ଯେନ୍ ମା ମାନେ ପହ୍ଲା ରୁଇ ଗଲେ ଯେନ୍ ଲଟକି ଯାଏସି ଯେ, ଏକେବାରେ କେ ମରିଗଲେ ମା ବୋଲୁଥିସନ୍, ଦେଖବୁ ନ? ହଁ। ଜୋକର ଆଖି ନାଇଁ। ଆର୍ ମୁଣ୍ଡ ନ ଥିବାର ଲୋକ ରାଜାଙ୍କୁ କହିଲା। ଆଜ୍ଞା, କଙ୍କଡ଼ାର ମୁଣ୍ଡ ନାଇଁ, ଯାଇ ରାଜାଙ୍କୁ କହିଲା। ହଁ, ବା, ଏ କଙ୍କଡ଼ାର ମୁଡ୍ ଅଛେ? ନାଇଁ ନ। ଯାହା ଜାଣିଥିଲି ମୁହିଁ କହିଲି ସଭାର, ଦୋଷ ଥିଲେ ନ ଧରିବ ଆହେ ସନ୍ଥ ନର। ଜୟ ରାମ, ଜୟ ରାମ ହେ ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ। ତେଣୁକରି ଯାହା ଜାନିଥିଲି ଆଜ୍ଞା, ଯେନ୍ଟା ପଚରିଥିଲେ, ଯାହା ବି ଜାନିଥିଲି କହେଲି, କିନ୍ତୁ ଆଗକେ ଟିକେ ଯିବାର୍କେ ପଡବା। କେନ୍ତା ପତ୍ରେ ଯିମା? ହରି ହେ ଜୟ ନୀଳ ଲକ୍ଷଣ ମୁରାରୀ, ଜୟ ଜୟ ବେଣୁ ବାଦନକାରୀ, ଜୟ ଶ୍ରୀକୃଷ୍ଣ ଜୟ ଦାମୋଦର, ଜୟ ଶ୍ୟାମ ଘନ ରାଧିକା ବର ହେ ରହୁ ଚିତ୍ତ। ନିଶ୍ଚିନ୍ତରେ ରହୁ ଏହି ଆଜ୍ଞା ହେଉ ଦୀନବନ୍ଧୁ, ଦୀନବନ୍ଧୁ ହେ। ହରି ହେ କହିବି ଲୀଳା ଚରିତ୍ର ଦୀନବନ୍ଧୁ ହେ। ହରି ହେ ଏକ ଦିବସରେ ନନ୍ଦନନ୍ଦନ ନିଜ ପୁରେ ପଳଙ୍କରେ ଶୟନ। ଗୋପ ନାରୀ ସଙ୍ଗେ ରମିବା ପାଇଁ। ର, ର, ର। ଏ ଆମର ସେ ଦୀପକ କେନ୍ ଗଲା? ହେ ବେଙ୍ଗ ଯେନ୍ ଡେଗୁଛେ, ହେ ବେଙ୍ଗ ପରେ ଲେଙ୍ଗ ଅଛେ ପରେ। ବେଙ୍ଗର ଲେଙ୍ଗ ଅଛେ ବୋଲୁଥିଲା, କେନ୍ ଆଡ଼େ ଗଲା? ଏକ ଦିବସରେ ନନ୍ଦନନ୍ଦନ ନିଜ ପୁରେ ପଲଙ୍କରେ ଶୟନ। ଗୋପ ନାରୀ ସଙ୍ଗେ ରମିବା ପାଇଁ ରଙ୍ଗେ ରଙ୍ଗା ଅବତାର ହେଲଇ ଯେ ଆଜ ଯାଏ ଗୋପ ହୋଇ। ଏ ବୈଶ୍ୟ ନୋହିଲେ ରାଧିକାର ତୁଲେ ଭାବୁଛି ମୁଁ ଭାବୁଛି, ଆଜ କରିବ ଏ କେଳି ମୁଁ ଭାବୁଛି। 16 ସହସ୍ର ପ୍ରିୟ ନାରୀ ପୂର୍ବରେ ଥିଲେ ତପ କରି, ସେ ମୋର ଭକତ ବିଶ୍ୱାସ ତାଙ୍କର ପୁରାଇବି ଆଶ। ଶହ ଶହ ବର୍ଷ ଋଷି ମୁନିମାନେ ତପସ୍ୟା କଲେ, ତ୍ରେତୟା ଯୁଗରେ ରାମଚନ୍ଦ୍ରଙ୍କର ପାଦ ସେବା ନାଇଁ କରିପାରିଲେ। ରାମଚନ୍ଦ୍ର ବୋଇଲେ, ଶୁଣ ଋଷି ମୁନିମାନେ, ଇ ଜନ୍ମେ ନାଇଁ ପାଇ ପାରିଲେ ବି ଆର ଜନ୍ମରେ ତମେ 16 ସହସ୍ର ଗୋପୀ ରୂପରେ ଜନ୍ମ ହେବ। ତେଣୁକରି ଭାଗବତରେ ପ୍ରମାଣ କଲେ ଅତି ବଡ଼ି ଜଗନ୍ନାଥ ଦାସ। 16 ସହସ୍ର ପ୍ରିୟ ନାରୀ ପୂର୍ବରେ ଥିଲେ ତପ କରି, ସେ ମୋର ଭକତ ବିଶ୍ୱାସ ତାଙ୍କର ପୁରାଇବି ଆଶ। ତେଣୁକରି ଆଜି ସେ ଯମୁନା କୂଳରେ କଦମ୍ବ ମୂଳରେ ସେ 16 ସହସ୍ର ଗୋପୀଙ୍କ ମଧ୍ୟରେ ସେ ମୋ ରାଧା ମାଇ ଦେଖି ଦେଇছে। ରାଧା ମାଇକେ? ହୟ, ହୟ, ହୟ। ରାଧା ମାଇକେ ଦେଖିଲି ଯେ କାଣା ଅସୁବିଧା ହେଲା? ଆନି ଦେବୁ କେ ବୋଲଛେ? ହେ ତ୍ରେତୟା ଯୁଗରେ ତ କିଛି ନାଇଁ ହେଇପାରିଲା, ଦେଖ ତୋର ପାଖକେ ଆଲା। ହଁ। ତେଣୁକରି ତ୍ରେତୟା ଯୁଗରେ ତ କିଛି ନାଇଁ ହେଇପାରିଲା। ଆଜି ସେଇ ଦ୍ୱାପର ଯୁଗ ଆସିଛି, ରାଧାକୃଷ୍ଣଙ୍କର ପ୍ରଥମ କେଳି ଦଣ୍ଡ ନୃତ୍ୟ ହେଉଛି। ତେଣୁକରି ମୋର ରାଧା ମୋର ମାଇ ଘରକେ ଟିକେ ଯାଇକରି ଦେବ କେ ବୋଲଛେ ସଖା। ନାଇଁ ରେ, ମୋର ଦ୍ୱାରା ହେ କାମ ହେଇପାରିବ ନାହିଁ। ଆରେ ସାଙ୍ଗ ମାନଙ୍କର ଲାଗି ସାଙ୍ଗ ମାନେ ଜୀବନ ଦେଇ ଦଉଛନ୍। ଆର୍ ତମର ଦ୍ୱାରା ଆମେ କାଣା ଏଡ଼କି ବେଲୁ ସାଙ୍ଗ ହେଇଥିଲେ ଆର୍ କେନ୍ତା ନାଇଁ ଯାଇ ପାରବ ସହ? ରାମ ଲକ୍ଷ୍ମଣ ନା? ଆମେ ପରେ ରାମ ଲକ୍ଷ୍ମଣ। ହଁ, ତମର ମା ଯେନ୍ଟା, ମୋର ମା ହେଟା। ହଁ। ତମର ବାପା ଯେନ୍ଟା, ମୋର ବାପା ହେଟା। ହଁ। ତମର ମାହି ଯେନ୍ଟା, ମୋର ମାହି ହେଟା। ନି, କେନ୍ତା ହେଲା? ନି ହେ ନା ହେଟା? ହେଟା ଯେ ନି ହେଇପାରେ, ସବୁ ପଚରା ହେବା ନା। ତମେ ଗୁଟେ ଯେନ୍ତା କଥା କହେସ ଯେ। ତେଣୁକରି ସେ ଗୋପପୁରରୁ ଧବର ମା ହେଟା।